ኦሪት ዘልደት ምዕራፍ 45። ወሶበ ስእነ ዮሴፍ ተዐግሦ እንዘ ኵሉ ይቀውም ቅድሜሁ ይቤ ዮሴፍ አሰስሉ ኵሎ ሰብአ እምቅድሜሁ። ወአውፅኡ ኵሎ ሰብአ እምቅድሜሁ ወአልቦ ዘተርፈ ህየ ኀበ ዮሴፍ ሶበ ይትአመር ምስለ አኀዊሁ። ወጸርሐ በዐቢይ ቃል ወበከየ ወሰምዑ ኵሉ ሰብአ ግብፅ ወተሰምዐ በቤተ ፈርዖንሂ። ወይቤሎሙ አነ ውእቱ ዮሴፍ እኁክሙ ሕያውኑ ዓዲሁ ውእቱ አቡየ። ወኢክህሉ አውሥኦቶ እስመ ደንገፁ። ወይቤሎሙ ዮሴፍ ለአኀዊሁ ቅረቡ ኀቤየ። ወቀርቡ ኀቤሁ ወይቤሎሙ አነ ውእቱ ዮሴፍ እኁክሙ ዘሤጥክሙኒ ኀበ ብሔረ ግብፅ። ወይእዜኒ ኢትፍርሁ እስመ ሤጥክሙኒ ዝየ እስመ ለሕይወት ፈነወኒ እግዚአብሔር ቅድሜክሙ። እስመ ናሁ ክልኤቱ ዓመት ኀለፈ ዘረኃብ ላዕለ ምድር ወዓዲ ሀሎ ኀምስቱ ዓመት ወአልቦ ዘየሐርስ ወዘይዘርእ። ወፈነወኒ እግዚአብሔር ቅድሜክሙ ከመ ትሕየዉ ወትትርፉ ዲበ ምድር ከመ እሴሲክሙ። ወይእዜኒ አኮ አንትሙ ዘፈነውክሙኒ ዳእሙ እግዚአብሔር ፈነወኒ ወረሰየኒ ወልዶ ለፈርዖን ወእግዚአ ለኵሉ ቤቱ ወመልአከ ለኵሉ ግብፅ። ወይእዜኒ ሑሩ ንግርዎ ለአቡየ ፍጡነ ወበልዎ ከመዝ ይቤ ወልድከ ዮሴፍ እግዚአብሔር ረሰየኒ እግዚአ ለኵሉ ብሔረ ግብፅ ወረድ እንከ ፍጡነ ወኢትንበር ህየ ወተኀድር ውስተ ምድረ ጌሤም ዘዓረብ ወትሄሉ ቅሩብየ አንተ ወደቂቅከ ወአባግዒከ ወአልህምቲከ ወኵሉ ዘብከ። ወእሴስየከ በህየ እስመ ዓዲ ሀሎ ኀምስቱ ዓመት ዘረኃብ ከመ ኢትሙት አንተ ወኵሉ ቤትከ ወኵሉ ጥሪትከ። ወናሁ ትሬእዩ በአዕይንቲክሙ ወብንያምኒ እኁየ ርእየ በአዕይንቲሁ ከመ ለልየ ተናገርኩክሙ በአፉየ። ወዜንውዎ ለአቡየ ኵሎ ክብርየ ዘብሔረ ግብፅ ወኵሎ ዘርኢክሙ በአዕይንቲክሙ ወአፍጥኑ አምጽኦቶ ለአቡየ ዝየ። ወሐቀፎ ክሳዶ ለብንያም እኁሁ ወበከየ ላዕሌሁ ወብንያምኒ በከየ ላዕለ ክሳዱ። ወሰዐሞሙ ለኵሎሙ ወበከየ ላዕሌሆሙ። ወእምድኅረዝ ነገርዎ አኀዊሁ ለዮሴፍ። ወተሰምዐ ነገሩ በቤተ ፈርዖን ወይቤልዎ አኀዊሁ ለዮሴፍ መጽኡ። ወተፈሥሐ ፈርዖን ወኵሉ ሰብኡ። ወይቤሎ ፈርዖን ለዮሴፍ በሎሙ ለአኀዊከ መልኡ ንዋያቲክሙ ወሑሩ ብሔረ ከነዓን ወንሥእዎ ለአቡክሙ ወለኵሉ ንዋይክሙ ወንዑ ኀቤየ ወእሁበክሙ እምኵሉ በረከተ ግብፅ ወትበልዑ አንጐዓ ለምድር። ወአንተሰ ከመዝ አዝዞሙ ለአኀዊከ ይንሥኡ ሎሙ ሰረገላተ ዘብሔረ ግብፅ ለደቂቆሙ ወለአዋልዲሆሙ ወለአንስቲያሆሙ ወይንሥእዎ ለአቡሆሙ ወያምጽእዎ ወኢይምሐኩ ቆሳቁሶሙ ወዘርእየት ዓይኖሙ እስመ ኵሉ በረከተ ግብፅ ሎሙ ውእቱ። ወገብሩ ከማሁ ደቂቀ እስራኤል በከመ ይቤሎሙ ወወሀቦሙ ሰረገላተ ዮሴፍ በከመ ይቤሎ። ወወሀቦሙ ሰረገላተ ዮሴፍ በከመ ይቤሎ ፈርዖን ንጉሠ ግብፅ ወወሀቦሙ ስንቆሙ ለፍኖት ወወሀቦሙ ዐራዘ በበክልኤቱ ወለብንያምሰ ወሀቦ 300 ዲናረ ወኀምስተ አራዘ በዘያስተባሪ ወለአቡሁኒ ከማሁ። ወፈነወ 10 አእዱገ ዘይጸውሩ እምኵሉ በረከተ ግብፅ ወ10 አብቅለ እለ ይጸውሩ ስንቀ ለአቡሁ በፍኖት። ወፈነዎሙ ለአኀዊሁ ወይቤሎሙ አልቦ ዘትትገዐዙ በፍኖት። ወወፅኡ እምብሔረ ግብፅ ወሖሩ ወበጽሑ ምድረ ከነዓን ኀበ አቡሆሙ። ወዜነውዎ ወይቤልዎ ሕያው ዮሴፍ ወልድከ ወውእቱ መልአክ ለብሔረ ግብፅ ወለኵሉ ደወላ። ወደንገፆ ልቡ ወኢአምኖሙ። ወነገርዎ ኵሎ ዘይቤሎሙ ዮሴፍ ወኵሎ ዘተናገሮሙ። ወሶበ ርእየ ሰረገላተ ዘፈነወ ዮሴፍ ሐይወ ልቡ ወተፈሥሐ ነፍሱ ለያዕቆብ አቡሆሙ። ወይቤ ያዕቆብ ዐቢይ ውእቱ ሊተ ዝንቱ እመ ዓዲሁ ሕያው ውእቱ ዮሴፍ ወልድየ። አሐውር እርአዮ እንበለ እሙት።